ଆସିନାହାନ୍ତି ମୋ ବା ଡୋଳି ଲଗେଇ ଦେଇ ଯାଇଛି ଦିନ ସାରା ଝୁଲିବି ହେଲେ ଝୁଲିବି ମତେ ପେଲିବା କିଏ କେହି ଦେଖା ଯାଉନାହାନ୍ତି ଦେବୁଲି ଦେବୁଲି ଶୁଣିଲା ମୁଁ ଯାହା କହୁଥିଲି ଠିକ ସେ ଶୁଭୁଛି ତ ଥୋଡ଼ା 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 ନା ମାଛ କଣ ଏଇଟା କହୁଥିଲି ସେ କାନରେ ଗେଣ୍ଡୁଟା କାଢିଲା ଗେଣ୍ଡୁ ହଁ କଣ ହେଲା କହିଲ ମତେ ଟିକେ ତେଲ ଦେଲା ଜମା ହଲେଇବନି ଭାଇ ଆମେ ଟୋକା ଟୋକାଳିଆ ଲୋକ ନହେଲେ କଣ ଅସୁବିଧା ସୁବିଧା ହବ ମତେ ସେଟା କିଛି କହିବନି କଣ ଧରିବି ଧରିବ ମୋ ଦର୍ପଣଟା ଧରିବ କଣ ଧରିବ କଣ ଦେଖିବ ନିଅ ଟିକେ ଧର ମୁଁ ତ ହଲଉନି ତମେ କାହିଁକି ହଲଉଛ ଏଇ କଥା ଆମେ ହେଲୁ ଯାତ୍ରାପାର୍ଟି ଆର୍ଟିଷ୍ଟ ମୁଁ ହେଲି ଯାତ୍ରାପାର୍ଟିର ମେନ୍ ଡ୍ୟାନ୍ସର ଆଉ ସେଇ ଝିଅ ଅଛି ଟିକେ ଭଲ ହେଇଯାଉଛି ଆଉ କଣ କହିଲ ତମେ ଯାତ୍ରାପାର୍ଟି ଡ୍ୟାନ୍ସର ବିଶ୍ୱାସ ହଉନି ନିଅ ବିଶ୍ୱାସ ହଉନି ଅପି ଗୋଟେ ନାଚ କରି ଦେଖେଇଦେବି ନାଚିଲ ଦେଖେଇଦେବି ଦେଖେଇଲ ନାଚ मला एमती चमकी पड़छ कम एड़ा बड़ा भेंडिया तो कटाइछ ए छोटिया कथा तुम की चमकी पड़छ सच्ची कथा कहछ अरे चमकी मिली तुमको बेलिया को मते रख की कथा हसे बंद कर ए हसे जाना हसी मिली ताई हसे जाना तुमको बेलिया को मुझ भी मला मो अखा बारी बस्ता मते दे पेल देई था तो सागो साथी के ना देबे त मोटिया कहूची ता छडा आज रजटा जई के मते पेल दियो ता सागो साथी नहाती मु ताको पेली कि हम गा राहुल फालू डाकी देलुनी से पेटवा मो के लाच लागोनी मला तमे थाउ था मते कहीं खे पेल मु तेले कोन हप किछि लाभ नाही मु दिले किछि लाभ नाही सेंता पेलिया लोक मु का पेली मोर जे बहुत प्रकार रोग कोन केते हप मु किछि जानि एला को कथा को पड़ी गलानी या कुंभा कोन माउस को भाई होता कांडिया दी लेके आई छे माउसी मु सोई गुंगुड़ी मारतली पाइलो अमी ए सुवासी लोकटा मोर जमून एला काछु ना कुंटिया अरे काछु कुंडिया न आ मो माज तने ते जन्म करथला अधा बाहर अधा भीतर रखे मो जे मासी डाकिला ए खरका अबे उठुनु राका जन्म होची ता पर उठिली पूरा जन्म सेमिति पर मो कहूची तमे रजरे जे मोर राखु सकलियो मु पारेबिनी आ अधा पेली कोन आबो सोई पड़ी আমার কিচ্ছি হবে মু এনার্জি দেই নলি আস আরে কে পেলি দাও
କଥା ତୋ କଷ୍ଟରେ ମୁଁ ପିଠାପଣା କରିଛି ମୋ ଝିଅଟା ଟିକେ ଖାଇବ ଆଜିକାଲି ଯୋଉ ଛଲକି ଟକିସର ଖାଲି ତ କନ ଆପେଲ ଆପେଲ MBBS ମାନେ କଣ ମହାଦେବଙ୍କ ବୁଲା ଭିକାରୀ ଅରେ ଶଳା ମୋ ବାରିକରେ କଣ ମୁଣ୍ଡ ଉପରେ ବସିଥିଲୁ କାହାକୁ ପେଲୁଥିଲୁ ଆଜ୍ଞା ଆପଣ ଦାଣ୍ଡ ପଟ ଗଲା ବେଳେ ହଁ କଣ ସୁନ୍ଦର ଯୁବତୀ ଆସି ମତେ ଡାକିଲା କହିଲା ଭାଇ ଟିକେ ଶୁଣିବ କଣ କହିଲୁ ଆଜ୍ଞା କଣ ହେଲା ନା ଆସିବ ମତେ 30-40 ଟଙ୍କା ଖଣ୍ଡେ ପେଲିଦବ 30-40 ଦୋକାନିଆ ଲୋକ ସକାଳୁ ସକାଳୁ ଡେଉଳ ମୁହଁ ଚାହିଁଥିଲୁ ରେ ଗୋଟାଏ ନ ମା ଛୁଆ କି ତିନିଟା ସିଟି ଗୌଡ଼ ବିଲରେ ଚୋଟ ହେଇକି ପଳେଇଲେ ଦେଖି ଏ ଭେଣ୍ଡି କାଲି ଥେବେ ଡେଉଳ ହଁ ବାଲା କିଛି ଜାଣିନି ତତେ ଗୋଟେ କଥା କହିଛୁ ଖୁସି ହେଇଛୁ ମୁଁ ମାନେ এই যে এমবিবিএস ভাই যাত্রা বাটি ডান্সর খালি হলুছে যাত্রা পাটি ডান্স তো বিশ্বাস হল না দেখ এই দেশে নাচি ততে দেখাইবে দেখাইলো এমবিবিএস ভাই এ নাচি দেলা নাচিবি হ্যাঁ নাচ নাচিবি হ্যাঁ ভোজপুরি নাচি ভোজপুরি নাচি ভোজপুরি বাংলা ମୁଁ ଚୋର ଟାଟା ତେରା ପୁରା ମାରିବେ ତ କନ୍ନ ମୁଁ ମତେ କହୁଛି ଚୋର ଏମବିବିଏସ୍ ନା ଆଜ୍ଞା ଏ ପାଟିରୁ କଣ ଗୋଟେ ବାହାରି ପଇଲା ଏ କଥା ହଉଛି ମା ଧରିବନି ନା ଏ ଶୁଣିଲ କଣ ଶାଶା ପାଟିରୁ ପାରିବନି ନା ଆଠଗଡ଼ରୁ ଆସିଲା ବେଳେ ଆମ ଗାଁ ପଟେ ଜମା ଆସିବନି ଯଦି ଆସ ମୋ ଝିଅ ମୁହଁକୁ ଜମା ଚାହିଁବିନି କଣ ତ ବାଡ଼େଇଲା ନାଇଁ ଏଠି ଗେଲ କଲି তো বাপা ଟିକେ ଗେଲ କରୁଥିଲା ଆଉ ଗୋଟେ କଥା ଶୁଣ କଣ କହିଲା ଯଦି ଆମ ଗାଁ ପରେ ଆସ ଆମ ଝିଅକୁ ଯଦି ଦେଖ ଯଦି ଦେଖ କଣ କରିବ ଆଜ୍ଞା ତାକୁ ଖୋଲି ଦେବି ରଖିଦେବି ସିଧା ଆମ ଘରକୁ ବାଟେ ବାଟେ ପଳେଇବି ଆଉ କଣ କରିବି ଯୋଉ ଗୀତ ଗାଇଥିଲି ଗୀତ ଗାଇଲେ ଏ ରାଜା विशेष सूचना कमेडी दल बाबुल प्रधान 200 टଙ୍କା पुरस्कार प्रदान कर धन्यवाद।